ହେ ମା ରାଧିକା ବୋଇଲେ, ନଣନ୍ଦେ ଶୁଣ ହୋ, କହୁଅଛି ମୋର ମାତା ଗର୍ଭ ଜ୍ଞାନ। ମାତା ଗର୍ଭ ଜ୍ଞାନ ତ, ମାଙ୍କର ଗର୍ଭ ଭିତରେ ଛୁଆମାନେ କେନ୍ତା କରି ବଢୁଥିସନ୍। ହଁ, ହଁ। କେତେ ଦିନେ କାଣା ହେସି, ଇ ହାତ କେତେ ଦିନ ହଉଛେ, ଆଁଖ କେତେ ଦିନ ହଉଛେ, ଇ ବୁଣକି କେତେ ଦିନ ପୁରା ଶରୀରଟା କେତେ ଦିନେ ନିର୍ମାଣ ହଉଛେ, ସେ କଥା କହ। ଆଗୋ ରାଧିକା ବୋଇଲେ, ନଣନ୍ଦେ ଶୁଣ ହୋ, କହୁଅଛି ମୋର ମାତା ଗର୍ଭ ଜ୍ଞାନ। ନନି ହୋ, ଛଅ ଭାଗ ରଜକୁ ଯେ ଏକ ଭାଗ ବୀଜ। ଆଗୋ ପାଣି ପବନ ମିଶିଣ ବିରାଜଇ ତେଜ। ଆଗୋ ଦିନ ବାର ନକ୍ଷତ୍ର ଦେଖି ମାତା ହୁଅନ୍ତି ଯେ ଗର୍ଭବାସ ଲୋ ନଣନ୍ଦେ। ହୁଅନ୍ତି ଯେ ଗର୍ଭବାସ। ନନି ଲୋ, ଆଗୋ। କରିଥିଲୁ ଯେ ତୁଇ କାଁ ହେଇଥିଲୁ? ଗର୍ଭବାସ କହ ଦେଖ। ମାଙ୍କର ଗର୍ଭ ଜ୍ଞାନ କଥା କହି ଦଉଛେ। ଆଗୋ ବିନ୍ଦୁ ଯେତେବେଲେ ଶୂନ୍ୟରେ ଥିଲା, ଏ ମା ପବନ ସ୍ୱରୂପେ ବିରାଜୁଥିଲା। ଆଗୋ ଫୁଲ ମଧ୍ୟେ ବିନ୍ଦୁ ପଡ଼ିଲା ଯାଇ, ଏ ମା ତକ୍ଷଣେ ସେ ଫୁଲ ମୁଦ୍ରିତ ହୋଇ, ଆଗୋ ଜୀବ ପରି ହେଲା 8 ଦିନରେ, ଆଗୋ ବୁଲିଲା ସେ ବିନ୍ଦୁ ଫୁଲ ମଧ୍ୟରେ, ଏ ମା 9 ଦିନ ଠାରୁ ଗୋ 7 ମାସ ଯାଏ। ପିଣ୍ଡ ସିର୍ଜିନା ହୋଇଲା, ପିଣ୍ଡ ସିର୍ଜିନା ହୋଇଲା। ପିଣ୍ଡ ସିର୍ଜିନା ହୋଇଲା, ପିଣ୍ଡ ସିର୍ଜିନା ହୋଇଲା। ହେନ୍ତା କରି ହେନ୍ତା କରବ କର। ଏ ମାହାଟା, ମୁଇଁ କେନ୍ତା ଯେ ଥରେ ଥରେ ରିସ୍ମି ହେଇ ମୁଇଁ ଆଇଲା ବେଲୁ ଦେଖୁଛେଁ। ହଁ। ତୁମେ ମୋର୍ ନନ୍ଦ ତରା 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 ବେଶୀ ହଉଛ। ଏ ମା, ହେ ମେ ପର ଟେଣକୋ ଗନ୍ଧରି ତରା ତରା ମୁଇଁ ହେସି। ମେ ପର ଟେଣକୋ ମୁଡ଼ି। ମକେ ତ କେନ୍ତା ଯେ ତାର ଭୋଲ୍ଟେଜ ଘିଚତେ ଲଉଛେ ନା। ଫୁଲ। ମାରି ଯିବା କେ? ଏଟା ଚାହୁଁଛନ୍ ସେମାନେ ଗୋ। ଏ ଆଜ୍ଞା, ମକେ ମନା କରିଛନ୍ ବୋଲି ମୁଇଁ ଗୋରୁ ବାରି ଅଛେ, ନାଇଁ ଇଟା ନା ଡବଲ ହିଟ୍ କରିଦେବି ମୁଇଁ। ନନି ଲୋ। ହଁ। ବିନ୍ଦୁ ଯେତେବେଲେ ଶୂନ୍ୟରେ ଥିଲା, ପବନ ସ୍ୱରୂପେ ବିରାଜ। ହଁ, ହଁ। ଫୁଲ ମଧ୍ୟେ ବିନ୍ଦୁ ପଡ଼ିଲା ଯାଇ, ତକ୍ଷଣେ ସେ ଫୁଲ ମୁଦ୍ରିତ ହୋଇ ଜୀବ ପରି ହେଲା 8 ଦିନରେ, ବୁଲିଲା ସେ ବିନ୍ଦୁ ଫୁଲ ମଧ୍ୟରେ। 9 ଦିନ ଠାରୁ 7 ମାସ ଯାଏ ପିଣ୍ଡ ସିର୍ଜିନା ହୋଇଲା। ହଇ ଗୋ। ମାଇଙ୍କର ଗର୍ଭ ଭିତରେ ଗୁଟେ ଫୁଲ ଥିସି ଜାଣିଛ? ହଁ, ହଁ। ଗର୍ଭ ଫୁଲ। ମୁଇଁ ମଖମେଲ ଫୁଲ କେ। ମାତା ପିତା ଯୁକ୍ତ କାଲେ, ହଁ। ଯେତେ ସମୟରେ ମାତା ପିତା ମିଶି ଯୁକ୍ତ କରସନ୍, ପିତାଙ୍କର ବ୍ରହ୍ମ ଆସିକରି ମାତାଙ୍କର ଫୁଲରେ ପଡ଼୍ସି। ହଁ, ହଁ। ଯେତେବେଲେ ବ୍ରହ୍ମକେ 8 ଦିନ ପୁରି ଯାଏସି, 8 ଦିନ ପୁରଲା ଭିତରେ ମାଙ୍କର ଗର୍ଭ ଭିତରେ ଗୁଟେ ଜୀବ ସୃଷ୍ଟି ହେସି ଗୋ। 56 କୋଟି ଜୀବକେ 52 କୋଟି ଭଣ୍ଡାର ଅଛି। ହଁ, ହଁ। କିନ୍ତୁ ସେ ମଧ୍ୟରୁ ଶ୍ରେଷ୍ଠ ଜୀବ ହେଲେ ମଣିଷ ଜନ୍ମ। ମଣିଷ। ମଣିଷ ଦେହେ ଦେଖି ଦିବ୍ୟ ଜ୍ଞାନ। ହଁ, ହଁ। ଦେଖି ସନ୍ତୁଷ୍ଟ ହେଲେ ଭଗବାନ। ମଣିଷଙ୍କୁ ବ୍ରହ୍ମଦେବ ବନାଲେ ଯେ ପହେଲା କେନ୍ ଜିନିଷଟାକେ ବନେଇଥିଲେ ଜାଣିଛ? ଏ ମା, ଏନର୍ ତେନର୍ ସେଣ୍ଟର ନ ଅଛେ ଯେ ପହେଲା ବଣକି ବନିଥିବା କେ ବଲସନ୍। ଶୁଣୁଥ, ଆଗ ପ୍ରଥମେ ତାଲୁକା ହେଲା ନିର୍ମାଣ, ଏ ମା ମହାଶୂନ୍ୟ ବୁଲାଇଲା ପୁଣ। ଆଗ 18 ଦିନରେ କପାଳ ହେଲା, ଆଗ 27 ଦିନେ କଣ୍ଠ ହୋଇଲା, ଆଗ 36 ଦିନରେ ମୁଖ ନିର୍ମାଣ, ଇ ଶରୀର ନିର୍ମାଣ କହୁଛି ଶୁଣ। ଗେଲେଇ ଲୋ, ଗେଲେଇ ଲୋ, ଗେଲେଇ ଲୋ। ଗେଲେଇ ଲୋ, ଗେଲେଇ ଲୋ, ଗେଲେଇ ଲୋ। ହେଲେ ଶୁଣ ତାତ ବ୍ରହ୍ମ ଜ୍ଞାନ, ଗେଲେଇ ଲୋ। ହଉଛେ ସବୁ। ଶୁଣୁଥ। ଆଗୋ, ହଁ, ହଁ। ଏ ମା, 45 ଦିନେ ଆମର ନାସା ହଇଲା। 45 ଦିନ ଯେତେବେଲେ ପୁରି ଯାଏସି, ଗର୍ଭ ଭିତରେ ଛୁଆଙ୍କର ଦୁଇଟା ନାକ ବଢ଼ିଥିସି। ଆଗୋ 45 ଦିନେ ନାସା ହଇଲା। ହଇଲା। ଏ ମା, 54 ଦିନରେ ଗୋ କର୍ଣ୍ଣ ହଇଲା। ଆଗୋ 62 ଦିନରେ ଗୋ ଚକ୍ଷୁ ହଇଲା। ଏ ମା, 72 ଦିନରେ ଗୋ ହୃଦୟ କଲା। କଲା। ଏ ମା, ନାଭି 81 ଦିନେ ହଇଲା। ଏ ମା, 90 ଦିନରେ ହନନି ଗୋ ଦ୍ୱାର ହେଲା। ଆଗୋ ହସ୍ତ ହେଲା ବିଶା 100 ଦିନରେ। ଏ ମା, 205 ଦିନେ ହଇଲା ପାଦ। 210 ଦିନେ ଗୋ ହେଲା ଅଙ୍ଗୁଲି। 310 ଦିନେ ହେଲା କେ ନଖ। ଏ ମା, ହଇ ଗୋ, ନାଇଁ କହବା ଯେ ତୁମର ଗାଁ ଲୋକ ହେ। ଆମର କଥା ଶୁନବ କି ତୁମର କଥା ଶୁନବ? ଏଲା ବୋଲି ତ କଲ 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 ହଉଛି। ଆଗୋ ଇ ହସ୍ତ ହେଲା ବିଶା 100 ଦିନରେ, ଏ ମା, 205 ଦିନେ ହଇଲା ପାଦ, 210 ଦିନେ ହେଲା ଅଙ୍ଗୁଲି, 310 ଦିନେ ହେଲା କେ ନଖ। ଇଟା ଅମୂଲ୍ୟ ରତ୍ନନିଧି ପୁରାଣେ ହୋଇଛି ସ୍ଥିତ। ଆଗୋ ଲେଖେ ଦୀନବନ୍ଧୁ ମୂର୍ଖ ପାମ୍ବର। ହଁ, ଠିକ ଅଛେ। ଆଗୋ ଲେଖେ ଦୀନବନ୍ଧୁ ମୂର୍ଖ ପାମ୍ବର। ହେଲେ ଇଲୋ, ହେଲେ କୁଟନ ମୁଣ୍ଡା ଗୁରୁ ଘର। ଏଟା ହେଲା ମାତୃଗର୍ଭ ଜ୍ଞାନ। ତୁମେ କାଁ ହେଲା ଡାକୁଥିଲ ମାନେ? ଏ ବହୁ, ତମକେ ନାଇଁ ଦେଖିଲେ ବହୁ ମତେ କେନ୍ତା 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 ଲାଗ୍ସି ହୋ। କେନ୍ତା କେନ୍ତା ଲାଗ୍ସି ଯେ? ମା, ମୋର୍ ଛାତି ଫରକସି ଆର୍ ମୋର୍ ଆଁଖ୍ ଧଡ଼କସି ଗୋ। ଏଭନୁ ଜୁଇ ଯଦି କେନ୍ତା କେନ୍ତା ତୋକେ ଲାଗୁଛେ। ହଁ, ହଁ। ଯେତେବେଲେ ବର୍ ଘର୍ କରବୁ, ବର୍ କରବୁ, ଛୁଆ ପେବୁ, ପୁତା ପେବୁ, ଏନେ ତେନେ ଯିବୁ, ଯେ ମହୋତ୍ସବ ଦେଖି, ହେ ମହକାକେ କେନ୍ତା କରବୁ? ହେତ୍କି ବେଲେ ମୋର୍ ବହୁକେ ଯତୁକ ନି କରିଯିବି ଗୋ। ମତେ? ହଁ। ଆରେ ବେନି ପାଦ ପଦ୍ମ ତିନି। क्या बात, क्या बात! ଇ ମୋର୍ ମାତା ପଦ୍ମ ତିନି ରେ ମୋର୍ ଗେଲେଇ ବନି। କେନେ ଗଲା ରେ ରୂପେଶ? କେତେ ପଚାରୁଛ ଜାନି ଜାନି। ହଁ, ହଁ। ଏ ମୋର୍ ସୁନ୍ଦରୀ ବନି। ତମେ ବି ଚୁପ୍ ଥାଅ। ତୁମେ, କେତେ ପଚାରୁଛ ଜାନି ଜାନି। ସତରେ ନା କଣ ମ? ହଁ। ବେନି ପାଦ ପଦ୍ମ ତିନି। ବେନି ପାଦ ପଦ୍ମ ତିନି। ମାତା ପଦ୍ମ ତିନି ରେ ମୋର୍ ଗେଲେଇ ବନି। କେତେ ପଚାରୁଛ ଜାନି ଜାନି, ଏ ମୋର୍ ସୁନ୍ଦରୀ ବନି। କେତେ ପଚାରୁଛ ଜାନି ଜାନି। ମାତା ପଦ୍ମ ତିନି ହେଲା, ଶୁଣରେ ନବ ଛଇଲା, ଶୁଣରେ ମୋର ନବ ଛଇଲା। ଆର୍ ସେହି ପଦ୍ମେ ଜନ୍ମ ହେଇ ମୁଇଁ ହେଇଥିଲି ରେ ମୋର୍ ଗେଲେଇ ବନି। କେତେ ପଚାରୁଛ ଜାନି ଜାନି, ଏ ମୋର୍ ସୁନ୍ଦରୀ ବନି। କେତେ ପଚାରୁଛ ଜାନି ଜାନି। ବୈକୁଣ୍ଠପୁରରେ ଦିନେ ଭଗବାନ ବିଷ୍ଣୁ ତାଙ୍କର ଅଙ୍ଗକେ ଦୁଇ ଭାଗ କଲେ। ହଁ, ହଁ। ତ ବାମ ଭାଗରୁ ଜନ୍ମ ହେଲେ ରାଧା, ରାଧା। ଡାହାଣ ଭାଗରୁ ଜନ୍ମ ହେଲେ କୃଷ୍ଣ। କୃଷ୍ଣ। କେବଳ ରାଧା ଦ୍ୱାପର ଯୁଗରେ ଜନ୍ମ ନାହିଁ, ହଁ। ରାଧା ଅନନ୍ତ ଯୁଗରେ ଜନ୍ମ ଜନ୍ମ ହେଇଛନ୍। ପୁଣି ଥରେ ମାନବ ଶରୀରରେ ଦ୍ୱାପର ଯୁଗରେ ରାଧା ଅଯୋନି ସମ୍ଭୂତା, ହଁ। ପଦ୍ମ ଫୁଲରେ ଜନ୍ମ ହେଲେ। ଜନ୍ମ ହେଲେ ଗୋ। ଆଗୋ ହିସାବ କର ଗୋ ମିଶାଣ କର, ଏ ମା କେତେ କଣ୍ଟା ହେଲା ହେ ସୁଜନର। ଏ ମା 108 ବେଲା ସେ ପଦ୍ମ ପାକୁଡ଼ା, ଆର୍ ସେ ପଦ୍ମେ ଜନମ ହୋଇ ମୁଇଁ ହେଇଥିଲି ରେ ମୋର୍ ଗେଲେଇ ବନି। କେତେ ପଚାରୁଛ ଜାନି ଜାନି, ଏ ମୋର୍ ସୁନ୍ଦରୀ ବନି। କେତେ ପଚାରୁଛ ଜାନି। ପ୍ରକାରେ ଦ୍ୱାପର ଯୁଗରେ ରାଧା ପୁଣି ଥରେ ଜନ୍ମ ହେଲେ। ଜନ୍ମ ହେଲେ ଗୋ। ପଦ୍ମ ଫୁଲରେ। ଯେ ବହୁ, ହଁ। ତମେ ଜନ୍ମ ହେବାର ସିନା ହେଲ। ହଁ। ତମେ ଯେତେବେଲେ ବଢ଼ି ବସଲ, ତମକେ କେତେ ବର୍ଷ, କେତେ ମାସ, କେତେ ଦିନ ହଉଥିଲା ଆର୍ ତମେ ରଜବତୀ ହେଲ? ଯେତ୍କି ସମୟରେ ତମେ ରଜବତୀ ହେଲ, ହଁ। ସେ ରଜବତୀ ହେଲା ସମୟରେ କାଏଁ ବାର, କେନ୍ ନକ୍ଷତ୍ର, କେନ୍ ଗ୍ରହ, କେନ୍ ତିଥି ଲାଗିଥିଲା ତମେ ରଜବତୀ ହେଲ? ମୋର ରଜବତୀ କଥା? ହଁ, ହଁ। ଆଗୋ ରାଧିକା ବଇନେ ନଣନ୍ଦେ ଶୁଣ, ମୋର ତୁମର ଗାଁ ତି ଶାସ୍ତ୍ର ଟିକେ ନେଇ ଶୁନନ ଗୋ। ଯା, ଲେଖିକରି ଆନବ ଯା। ଆଗୋ ରାଧିକା ବଇନେ ନଣନ୍ଦେ ଶୁଣ ଗୋ, ମୋର ରଜବତୀ କଥା କହୁଛି ଶୁଣ। ଆଗୋ 12 ବର୍ଷ ପିତା ଘରେ ମୁଁ ଥିଲି, ଏ ମା ମାଘ ମାସରେ ଗୋ ରଜବତୀ ହେଲି। ଆଗୋ ମୂଳା ନକ୍ଷତ୍ରଟେ ଦିନ ଗୁରୁବାର, ନନୀ ହୋ ପୁଷ୍ପବତୀ ହେଲି ସେହି ଦିନର। ମନେ ଟିକେ ଶ୍ରୋତା କର ହୋ ନଣନ୍ଦେ। ମନେ ଟିକେ ଶ୍ରୋତା କର। ନନୀର ଯେତେବେଳେ 12 ବର୍ଷ ପୁରିଗଲା, ବୃଷଭାନୁ ରାଜା ଘରେ ମତେ 12 ବର୍ଷ ପୁରିଲା ପରେ ମାଘ ମାସ ଗୁରୁବାର ଦିନ ମୁଇଁ ପୁଷ୍ପବତୀ ହେଲି। ଆଗୋ ସୁଚିତ୍ରା ସଖୀକୁ ସଙ୍ଗରେ ଧରି ଏ ମା ମଣିଭଦ୍ରା ନଦୀ କୂଳକୁ ଗଲି। ଆଗୋ 12 ଫୁଲ ଫଳ ସେଠାରେ ବାଣ୍ଟିଣ, ଏ ମା ସୁରଭି ଗାଈର ମଳମୂତ୍ର ଆଣି ସାତ ଥର ଅଙ୍ଗେ କରି ଲେପନ, ସେ ଜଲେ ମୁଁ ସ୍ନାନ କଲି ହୋ ନଣନ୍ଦେ, ଦଶ ବୁଡ଼ ଦେଲି ଜାଣ। ନନୀଲ, ଇଟା କେନ୍ ପୁରାଣର କଥା ଜାଣିଛ? ଆଗୋ ଯଦି ତୁମ ମନେ ପରତେ ନାହିଁ, ଇଟା ପଦ୍ମ ଭୂଗୋଳ ପୁରାଣକୁ ଦେଖିବ ଯାଇ। ନନୀ ହୋ 11 ଅଧ୍ୟାୟ 72 ପୃଷ୍ଠା, ମନଧରଙ୍କର ଲେଖା କଲା ମୁଠା, ସକାଳେ କରିବ ଦେଖା। ଏ ନନୀ, ମାଘ ମାସ ଗୁରୁବାର ଦିନ ରାଧା ପୁଷ୍ପବତୀ ହେଲେ। ହଁ, ହଁ। ବୋଲିକରି ତାଙ୍କୁ ଲକ୍ଷ୍ମୀବନ୍ତୀ ବୋଲିକରି ଏ ବୋହୁ, ହଁ, ଲୋ। ତମେ ଗୁରୁବାର ଦିନ ରଜବତୀ ହେଲ, ହଁ। ତମେ ହଉଛ ଲକ୍ଷ୍ମୀବନ୍ତୀ। ହଁ, ହଁ। ହେଲେ କେତେଟା ବାର ଅଛି ତମେ ଜାନସ? ସାତଟା ବାର। ସାତଟା ବାର କେନ୍ କେନ୍ଟା? ରବି, ସୋମ, ମଙ୍ଗଳ, ବୁଧ, ଗୁରୁ, ଶୁକ୍ର, ଶନି। ହଁ, ରବି, ସୋମ, ମଙ୍ଗଳ, ବୁଧ, ଗୁରୁ, ଶୁକ୍ର, ଶନି। ଏନ୍ତା କରି ସାତଟା ବାର ଅଛି। ଇ ସାତଟା ବାରରେ କେନ୍ ବାର ଦିନେ ରଜବତୀ ହେଲେ ଶୁଭ, କେନ୍ ବାର ଦିନେ ରଜବତୀ ହେଲେ ଅଶୁଭ, କେନ୍ ବାର ଦିନେ ରଜବତୀ ହେଲେ କାଏଁ ପୁଣ୍ୟ କାଏଁ ଫଲ ମିଲସି ଯେ ସେ କଥା ଟିକେ କହ। ଆଚ୍ଛା, ତୁମେ କେନ୍ ବାର ଦିନେ? ମୁଇଁ ତ ରବିବାର ଦିନ ହେଇଥିନି ଗୋ। ଏ ମା, ମୁଇଁ ଯେ ମଙ୍ଗଳବାର ଦିନେ ହେନି। ମା, ତୁଇ ବି ରଜବତୀ ହେଲୁ ଗୋ? ଜନମ ହେନି ଗୋ। ରଜବତୀର କଥା କହୁଛୁ। ଇ ରବିବାର ହେଲେ ରଜବତୀ। ରବିବାର ହେଲେ ରଜବତୀ ହୋ ନନୀ, ଅଳପ ଆୟୁଷ ତାର ପତି ହୋ ନନୀ। ରବିବାର ହେଲେ ରଜବତୀ। ସୋମବାର ରଜ ଦୋଷ ଯାର। ପତିଭକ୍ତା ସୁଖେ କରେ ଘର ହୋ ନନୀ, ପରକୁ କରେ ସେ ଆଦର। ହଜାର। ଅସତୀ ପଣ ରହେ ତାର ହୋ ନନୀ, ସୁବର୍ଣ୍ଣ ଘର ଭାଙ୍ଗେ ଯାର। ଇଟା ମନ ଗଢ଼ା କଥା ନୁହେଁ ସେ। ଯାହା ପୁରାଣରେ କବି ଲେଖି ଦେଇଛନ୍, ହଁ, ହଁ। ତାହା ମୁଇଁ ଉପସ୍ଥାପନା କରୁଛି। ହଁ ଗୋ। ରବିବାରେ ହେଲେ ରଜବତୀ, ହଁ। ଅଳପ ଆୟୁଷ ତାର ପତି। ପତି। ସୋମବାରେ ରଜ ଦୋଷ ଯାର। ହଁ, ହଁ। ନା, ନା। ପରକୁ କରେ ସେ ଆଦର। ହଇ ଗୋ। ପତିଭକ୍ତା ସୁଖେ କରେ ଘର। ଘର। ଏ ମା, ଏ ଖୁରୁକ ମୁରୁକ ନି। ନାଇଁ, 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 ପରର ଆତ୍ମାକେ ଚିହ୍ନି ପାରସି ଯେ ଯଦି ସୋମବାର ଦିନେ ପୁଷ୍ପବତୀ। ହଁ, ହଁ। ମଙ୍ଗଳରେ ରଜ ଦୋଷ ଯାର। ଯାର। ଅସତୀ ପଣ ରହେ ତାର। ପର ପୁରୁଷକୁ ଦେଖିକରି ଲୋଭ କରବାରଟା। ହଁ। ଯଦି ଲୋଭ କଲେ ନିଜର ସ୍ୱାମୀର ଆୟୁଷ ହାନି ହେସି। ହଇ ଗୋ। ସୁବର୍ଣ୍ଣ ଘର ଭାଙ୍ଗେ ତାର। ପୁଅ ଝିଅ ଭିନ୍ନ ଭିନ୍ନ ହେଇଯାଏସନ୍। ଏ ମା, ମଙ୍ଗଳବାର ଦିନ ହେଇଛୁ ବେଲେ କି, ମଙ୍ଗଳବାର ବେଲେ କେନୁ? ହଁ, ହଁ। ବୋଇଲେ ହେଟା ପିଲା ଛୁଆର ମା ହେଲେ ବି ଛାରି ହେବାର। ବୁଢ଼ା ବୁଢ଼ୀ ବେଲେ ବି ଗୋ। ତାପରେ ଆସିଗଲା ବୁଧବାର। ଆଗୋ ବୁଧବାରେ ଯେଉଁ ନାରୀ ରଜ ଦୋଷ ଯାର। ରଜ ଦୋଷ ଯାର କି ହୋ, ରଜ ଦୋଷ ଯାର। ନାନା ସୁଖ ଭୋଗ କରେ, ଶୁଣ ସୁଜ୍ଞ ନର। ଶୁଣ ସୁଜ୍ଞ ନର କି ହୋ, ଶୁଣ ସୁଜ୍ଞ ନର। ଆହା, ଗୁରୁବାରେ ଯେଉଁ ନାରୀ ହେଲେ ରଜବତୀ। ହେଲେ ରଜବତୀ କି ହୋ, ହୁଏ ରଜବତୀ। ସେ ନାରୀ ଅଟଇ ନନୀ, ଅଟେ ଲକ୍ଷ୍ମୀବତୀ। ବୁଧବାରେ ରଜ ଦୋଷ ଯାର। ହଁ, ହଁ। ନାନା ସୁଖ ଭୋଗ କରେ ତାର। ସେ ନାରୀଙ୍କର ଅନେକ ସୁଖ ଶାନ୍ତିରେ ତାର ଜୀବନ ଯାପନ। ହଁ, ହଁ। ଗୁରୁବାରେ ହେଲେ ରଜବତୀ। ରଜବତୀ। ସେ ନାରୀ ଅଟଇ ଲକ୍ଷ୍ମୀବତୀ। ଲକ୍ଷ୍ମୀବନ୍ତୀ। ତାପରେ ଆସିଗଲା। ତାପରେ ଆସିଲା ଶୁକ୍ରବାର। ଶୁକ୍ରବାରେ ଯେଉଁ ନାରୀ ହୁଏ ରଜବତୀ, ସେ ନାରୀ ଅଟଇ ନନୀ, ଅଟେ ପୁତ୍ରବତୀ। ଶନିବାରେ ଯେଉଁ ନାରୀ ରଜ ଦୋଷ ଯାର, ବନ୍ଧ୍ୟାପଣ ରହିଥାଏ, ଶୁଣ ସୁଜ୍ଞ ନର। ନନୀ ଲୋ। ହଁ, ହଁ। ତ ସାତଟା ବାର ଭିତରୁ ଆମର ମା ଭଉଣୀ ନାରୀ ମାନଙ୍କର ପାଇଁ ତିନିଟା ବାର ଟିକେ ଅଶୁଭ। କେନ୍ କେନ୍ଟା? ରବିବାର, ହଁ। ମଙ୍ଗଳବାର, ହଇ ଗୋ। ଆଉ ଶନିବାର। ଶନିବାର। ଯେ ତୁମର ମନକେ କାଏଁ ଦୁଃଖ କରିଛ ଲୋ? ହଇ ଗୋ, ରବିବାର ଦିନେ ଯେ ନାରୀ ରଜବତୀ ହେବା, ହଁ। ତାର ସ୍ୱାମୀର ଅଳ୍ପ ଆୟୁଷ ହେସି ବୋଲିକରି କହୁଛ ଯେ କାହାକେ ଡର ନି ଲାଗେ ଗୋ? ନାଇଁ, ଡରବାର କିଛି କାରଣ ନାଇଁ। କାଏଁ ହେଲା ଯେ? ତୁମେ ବାରର କଥା ସିନା ତମକୁ କହିଦେଲି। ହଁ। ଯଦି ଅଶୁଭ ବାର ହେଇଥିଲେ ବି, ହଇ ଗୋ। ନାରୀ ଜାତି ଯଦି ଠିକ ସମୟ, ଠିକ ଲଗ୍ନ, ଠିକ ତିଥି, ଠିକ ନକ୍ଷତ୍ରରେ ଯଦି ନାରୀ ପୁଷ୍ପବତୀ, ହଁ, ହଁ। ହୁଏ, ସେ ଦୋଷ ମାନେ କଟି ଯାଏସି। କଟି ଯାଏସି। ହଁ ଲୋ। ସତେ ଗୋ। ସବୁ କାଟିଦେମି ତୋ। ଆରେ ଏହିପରି ଜାଣ ଏ ପୁରାଣର ବିଧାନ। ରତି ଶାସ୍ତ୍ର ପୁରାଣରେ ରହିଛି ପ୍ରମାଣ। ନନୀ ଲୋ। ହଁ, ହଁ। ଏହି ପ୍ରକାରେ ସାତ ବାର କଥା ତମକୁ ନାରୀ ଶିକ୍ଷା ଉପରେ ମୁଇଁ ତମକୁ ବୁଝେଇଦେଲି। ହେଲେ ଏ ବହୁ, ହଁ। ଗୋଟେ କଥା। କାଇଁ କଥା? ଦେଖ, ଆମେ ଟୁକେଲ ଲୋକମାନେ କାଏଁ ଯେ ଏତ୍କି କଷ୍ଟ ପାଉଛୁ? ତୁମେ କାଇଁ କଷ୍ଟ ପାଉଛ? ହଏ ଗୋ, ଟୁକେଲ ଲୋକମାନେ ରଜବତୀ ହଉଛନ୍, ଟୁକେଲ ଲୋକମାନେ ପିଲା ଛୁଆ ପାଉଛନ୍, ସବୁ ତ ଟୁକେଲ ଲୋକମାନେ କରୁଛନ୍। ଏ ମା, ବୋଇଲେ ଟୁକେଲ ଲୋକର କେନ୍ତା? ବାବୁ ଲୋକ୍ ମାନେ ପିଲା ଛୁଆ କରବାର କଥା ନାଇଁ ଗୋ। ନାଇଁ ଗୋ, ବୋଇଲେ ଟୁକେ ଲୋକ୍ ଆଜି କଷ୍ଟ ହଉଛନ୍। ଚାକିରଟାକେ ହାତୀ ବନାବେ। ହଁ। ଦୁସରା ଘରକେ ଦେଇଦେବେ। ହଏ ଗୋ। ଏ କଥା ଛାଡ଼। ହଁ। ଏ ବହୁ। କାଇଁ କଥା କହ। ପ୍ରକୃତେ ରଜବତୀ ପିଲାମାନେ ହେବାର କଥା, ଆମେ ଟୁକେ ଲୋକ୍ ମାନେ କେନ୍ତା ହଉଛୁ? ସେ କଥା କହ ତ। ବାକି ତୁମେ ହେବ କି? ନା, ଆମେ ବାବୁ ଲୋକ୍ ନେ ହବୁ, ହେ କାମ ନା ଆମେ ଛାଡ଼ି ଦେନୁ ନା ଏବେ। ଟୁକେ ଲୋକ୍ ମାନେ କାଏଁ କାରଣ ଲାଗି ରଜବତୀ ହେସନ୍, ସେ କଥା ଟିକେ କହ ତ। ଓହୋ, ଏ କଥା ଶୁଣବ? ହଁ, ହଁ। ହି ଶୁଣ ସୁଜନେ ଦେଇ ମନ। ହେ, ହେ! ଏ ଶୁଣ ସୁଜନେ ମୋର ଦେଇ ମନ ପୁରାଣ ହୋ, ଖୋଲି କହୁଛି ମୁଇଁ ପୁରାଣର ବିଧାନ ହୋ, ଶୁଣ ସୁଜନେ ଦେଇ ମନ। ଆଗୋ ସ୍ୱର୍ଗପୁରେ ଇନ୍ଦ୍ର ରାଜା କଲେ ବିବାଦ। ହଏ ଗୋ। ଆରେ ଇନ୍ଦ୍ର ପଦ ଛାଡ଼ି ଦେଲେ ଶୁଣ ହେ ସନ୍ତ। ଆଗୋ ସ୍ୱର୍ଗପୁରେ ଦେବରାଜ କଲେ ବିବାଦ। ଆରେ ଇନ୍ଦ୍ର ପଦ ହରାଇଲେ କଥା ସତ୍ୟ। ଆରେ ଏଥୁଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। କେତେ ପୁରାଣର କଥା ଏତ କର ହେ କର ଶ୍ରବଣ। ସୁଜନ ହୋ ଶୁଣ ସୁଜନେ ଦେଇ ମନ। ପୁରାଣ ହୋ ଖୋଲି କହୁଛି ମୁଇଁ ପୁରାଣର। ଦିନେ ସ୍ୱର୍ଗପୁରରେ ଦେବରାଜ ଇନ୍ଦ୍ର, ହଁ, ଦେବତାଙ୍କର ସଙ୍ଗେ କଲିକଜିଆ କଲେ, ହଁ ଗୋ। ଆଉ ଦେବତାମାନେ ତାଙ୍କୁ ଇନ୍ଦ୍ର ପଦରୁ ହଟେଇ ଦେଲେ। ହଁ, ହଁ। ବୋଇଲେ ଆମେ କଲିଯୁଗ ଯେନ୍ତା ସରକାର ଗଠନ କରସୁଁ, ହଁ, ତ ଠିକ ସେନ୍ତା ସ୍ୱର୍ଗପୁରରେ ଦେବତାମାନଙ୍କର ସରକାର ହେଲେ ଇନ୍ଦ୍ର। ହଁ, ହଁ। ଇନ୍ଦ୍ରକୁ ସବୁ ଦେବତା କ୍ରୋଧ ହେଇକରି ଇନ୍ଦ୍ର ପଦରୁ ହଟେଇ ଦେଲେ। ହଟେଇ ଦେଲେ ଗୋ। ତ ଭଗବାନ ବିଷ୍ଣୁଙ୍କର ପାସକେ ଯାଇକରି କ୍ଷମା ଅର୍ଚ୍ଚନା କରିଛନ୍ ଇନ୍ଦ୍ର ରାଜା। ହଁ, ହଁ। ତ ଭଗବାନ ବିଷ୍ଣୁ କାଁ ବୋଇଲେ ଜାଣିଛ? କାଣା କହିଲେ? ଆଗୋ ଏକ ବ୍ରହ୍ମଙ୍କର ତୁମେ କରିବ ସେବା। ପୁଣ୍ୟହସ କରିଥିଲେ ଫେରାଇ ଦେବା। ଆଗୋ ଏକ ବ୍ରହ୍ମଙ୍କର ତୁମେ କରିବ ସେବା। ପୁଣି ଥରେ ଇନ୍ଦ୍ରପଦ ଫେରି ପାଇବା। ଆରେ ଏଥୁଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ପୁରାଣର କଥା ଏତ କର ହେ କର ଶ୍ରବଣ। ସୁଜନ ହୋ ଶୁଣ ସୁଜନେ ଦେଇ ମନ। ପୁରାଣ ହୋ ଖୋଲି କହୁଛି ମୁଇଁ ପୁରାଣର। ଭଗବାନ ବିଷ୍ଣୁ ଇନ୍ଦ୍ରଙ୍କୁ କହିଲେ, ହଁ। ଜଣେ ବ୍ରାହ୍ମଣଙ୍କର ନୀତି ସେବା କର। ହଏ ଗୋ। ସେବାରୁ ଯେତେ ପୁଣ୍ୟ ଫଳ ଅର୍ଜନ କରବ, ହଁ, ହଁ। ପୁଣି ଥରେ ତୁମର ଇନ୍ଦ୍ରପଦ ତୁମେ ଫିରି ପାଇବ। ଫେରି ପାରବ। ଲର୍ମା ମୁଣ୍ଡି ପାଟ୍ଟି 50 କୋଟି ଭାରତ ମୁଦ୍ରା ପ୍ରଦାନ କଲେ। ମୁଣ୍ଡି ପାଟ୍ଟି ତାଙ୍କୁ ସେହି ମା ମହାଲକ୍ଷ୍ମୀ କୋଟିଏ ସମ୍ପତ୍ତି ପ୍ରଦାନ କରନ୍ତୁ ଏକବାର। ହରି ବୋଲ। ଏଇ ଗ୍ରାମବାସୀଙ୍କର ମଧ୍ୟ ମଙ୍ଗଳ ହୋ ଏକବାର। ହରି ହରି ବୋଲ। ତ ଗୁଟେ ବ୍ରାହ୍ମଣଙ୍କର ସେବା କଲେ ରାଜା ଇନ୍ଦ୍ର। ହଁ, ହଁ। ତ ବ୍ରାହ୍ମଣଙ୍କର ସ୍ତ୍ରୀ ଥିଲା ରାକ୍ଷସ। ହଏ ଗୋ। ତ ରାକ୍ଷସୀ ଲୋକ ଯେତେ ପୁଣ୍ୟ ଅର୍ଜନ କରବେ, ଯେତେ ସେବା କରବେ ଇନ୍ଦ୍ର, ସେ ପୁଣ୍ୟଟାକୁ ଛଣେଇ ନେଇଯାଉଥିଲା ରାକ୍ଷସୀ। ତ ସେଇ ସମୟରେ ଇନ୍ଦ୍ର ରାଜା କାଣା କଲେ? ଆଗ ସେହି ବ୍ରାହ୍ମଣଙ୍କୁ ଦେଖ କରିଲେ ହତ୍ୟା। ଆରେ ବ୍ରହ୍ମ ହତ୍ୟା ଦୋଷ ଲାଗିଥିଲା ଏ କଥା। ଆଗ ଆଗୋ ସେହି ବ୍ରାହ୍ମଣକୁ ଇନ୍ଦ୍ର କରିଲେ ହତ୍ୟା। ଆର ବ୍ରହ୍ମହତ୍ୟା ଦୋଷ ଲାଗିଥିଲା ଏ କଥା। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇବନ। ଇଟା ପୁରାଣର କଥା ଏ ତ କର ହେ କର ଶ୍ରବଣ। ସୁଜନ ହୋ ଶୁଣ ସୁଜନେ ଦେଇବନ। ପୁରାଣ ହୋ ବୋଲି କହୁଛି ମୁଇଁ ପୁରାଣର। ରାଜା ଇନ୍ଦ୍ର ଯେନ୍ ବ୍ରାହ୍ମଣଙ୍କର ସେବା କରୁଥିଲେ, ହଁ, ହଁ। ତାଙ୍କର ପୁଣ୍ୟ ହ୍ରାସ ହେଇଗଲା ବୋଲି କରି ସେ ବ୍ରାହ୍ମଣଙ୍କୁ ହତ୍ୟା କଲେ। ହଁ, ହଁ। ଯେତେବେଳେ ବ୍ରାହ୍ମଣଙ୍କୁ ହତ୍ୟା କରିଦେଲେ, ତାଙ୍କୁ ବ୍ରହ୍ମ ହତ୍ୟା ଦୋଷ ଲାଗିଲା। ଲାଗିଥିଲା। ମହାଦେବଙ୍କର ପାସ୍କେ ଗଲେ। ହଁ। ବାର ବାର, ପ୍ରଭୁ, ମୋର ତ ଭୁଲ ହେଇଯାଉଛି। ହଁ। ମୁଇଁ ଏଇ ବ୍ରହ୍ମ ହତ୍ୟାରୁ କେନ୍ତା କରିବି ମୁଇଁ ମୁକ୍ତି ପାଇବି ବୋଇଲେ। ହଁ, ହଁ। ତ ମହାଦେବ କହିଲେ, କାଣା? ଯ, ଇ ବ୍ରହ୍ମ ହତ୍ୟାକେ ଚାରି ଭାଗରେ ସମସ୍ତଙ୍କୁ ବାଣ୍ଟି ଦେବ। ହଁ, ହଁ। କାହା କାହାକେ ଭାଗି ବାଣ୍ଟିଥିଲେ ଜାଣିଛ? କାହା କାହାକେ? ଆଗ ଫାଳେ ବ୍ରହ୍ମ ହତ୍ୟା ଦେଖ ଭୂମିକୁ ଦେଲେ। ଆଉ ଫାଳେ ବ୍ରହ୍ମ ହତ୍ୟା ଦେଖ ମାଟିକୁ ଦେଲେ। ଆଗ ଫାଳେ ବ୍ରହ୍ମ ହତ୍ୟା ଦେଖ ବୃକ୍ଷ ଯେ ନେଲେ। ଆର୍ ଫାଳେ ବ୍ରହ୍ମ ହତ୍ୟା ନାରୀ ଗଣ ପାଇଲେ। ଆର୍ ସେହି କାରଣରୁ ମା ସତୀ ଋତୁସ୍ରାବ ଯେ ଜାଣ। ଆର୍ ସେହି କାରଣରୁ ମା ସତୀ ଜାଣ। ସୁଜନ ହୋ, ଶୁଣ ସୁଜନେ ଦେଇବନ। ପୁରାଣ ହୋ, ଖୋଲି କହୁଛି ମୁଇଁ ପୁରାଣର।